ສະຫວັດດີຕອນແລງໆທຸກຄົນ ສະບາຍດີຕອນແລງໆທຸກຄົນເດີເຈົ້າ. ຍິນດີຕ້ອນຮັບເຂົ້າສູ່ຊ່ອງເຈຊີຄືເກົ່າພີ່ນ້ອງເອີຍ. ນ້ຳກຳລັງເລີ່ມແຫ້ງແລ້ວນີ້ ລົງມາທົ່ງນາຈ້າພີ່ນ້ອງ ຊິໃຫ້ເຂົາມາຕັດຕົ້ນໄມ້ນັ້ນແຫຼະ ທີ່ລາກມັນອັນ ມາໄຮ່ນາ ເຮັດໄຮ່ນາຮົ່ວນັ້ນແຫຼະຈ້າ ຕັດອອກຊະໃຫ້ມັນແລ້ວມັນທົ່ວ. ສະຫຼຸບແລ້ວໝ່ອງມັນແຫ້ງ ມັນແກງແດງນີ້ ມັນຊິອອກຢູ່ບໍ່ພີ່ນ້ອງເອີຍ? ທຳໄມມັນຍັງຫົວລ້ານເກິ່ງເດິງຢູ່? ໂອ້ຍ ເຂົ້າພູເຂົາງາມເລີຍ ຖອນຫຍ້າຖອນຍຸກແຫຼະ. ແຕ່ວ່າໄຮ່ແຖວນີ້ພັດຄືອອກ ມັນຄືອອກຂຶ້ນມາຢູ່. ມັນຍັງໄມ່ໂຜເຫລອ? ມື້ໃດເນາະເຈົ້າຊິໂຜມາ? ນາ ນາ ນີ້ນາ ນີ້ເນາະ ເນາະ ກຳລັງ ກຳລັງ ຕັດແລ້ວກໍຊິຂົນອອກມາໄວ້ກາງເດີ່ນໄວ້ຈູດ. ໄຮ່ນາພັດບໍ່ອອກ ໄຮ່ແຖວນີ້ພັດຍັງພໍອອກຢູ່ນະ ມັນກໍໂຜອອກມາ. ມັນດິນແຂງ ມັນດິນຊາຍ ມັນຄືເປັນແຂງບໍ່ອອກ. ໂອ້ ເປັນບໍ່ຊຸ່ມບໍ່ຊື່ນເລີຍ. ແມ່ນ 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 ງອກອອກມາ ງອກອອກມາ ໃຫ້ມັນເບິດ. ນີ້ ທັບກະຢ່າມັນ ທັບກະປາໄວ້ຫັ້ນແຫຼະ ດຽວຊິຂົນໄປ. ມັນກະທັບຢູ່ແລ້ວ ມັນຫຼີກບໍ່ໄດ້ດອກ. ມັນທັບແລ້ວນະ ເຂົ້າບໍ່ທັນໃຫຍ່ດອກ. ປາໂລດ ຊິຂົນໄປພີ້. ຍັງເອົາລົງເສັດແລ້ວ ແຕ່ຍັງຮ້ອນຢູ່ພີ່ນ້ອງເອີຍ ຮ້ອນແລ້ວ. ຕ້ອງໄດ້ຄອຍຄ່ຳ ຝົນຕົກມາເຂົ້າກໍຊິບໍ່ເນົ່າໝົດບໍ່ ພຸ້ນນະ. ກຳລັງອອກ ຍັງແຕ່ເຂົ້າເນົ່າພີ່ນ້ອງ. ມັນກໍຈັກຊິອອກເບິດຫຼືບໍ່. ຂວດເບິ່ງນັ້ນນັ້ນ ພັດຄືບໍ່ເຫັນມີ ມັນບໍ່ແຕກໜໍ່ບໍ? ພໍຮ້ອນຫາແລ້ວກໍຂົນ ຂົນ ຄືວ່າຢ່າ ຕາຍຂະໜາດນີ້ພີ່ນ້ອງ. ສະມາເມື່ອຍແທ້ ຮ້ອນວຶນໆ ໂພດໂພ ນັ່ງແກ່ໄປຕິ. ຄ່ຳແລ້ວພີ່ນ້ອງເອີຍ ຕາເວັນຕົກດິນແລ້ວ 6 ໂມງເຄິ່ງລະ. ມື້ນີ້ກໍມາໃຫ້ພະຍາຄັນມ້ຽນແລ້ວເອົາໄປລົງເຕົາອັນນີ້ ເກັບໃບມັນໂພະໄວ້ນີ້ ໄວ້ເຜົາ ເຜົາລົງນີ້ເລີຍ ໃຫ້ມັນແຫ້ງກ່ອນ. ແຕ່ຂະນະນີ້ເໜື່ອຍ ຫອບ ໄວ້ແລ້ວ ມັນຈະລົງມາມ້ຽນໃໝ່. ພະຍາຄັນລາວເກັບອັນໝົດກ່ອນ. ໂອ້ໂກຍ ເກືອບຍິງແຂ້ວແລ້ວ ໂພດໂພ. ພັກຜ່ອນເດີ ຜ້າຢູ່ພີ້ເດີ ຜ້າຢູ່ພີ້. ອໍ ຂ້ອຍຢາກເປັນລົມ ຂ້ອຍເຫື່ອຖ້ວມໂຕມາແລ້ວເດີ ເຫື່ອຖ້ວມໂຕ. ໂອ້ຍ ຄັນແມ່ນມັນອອກພ້ອມກັນ ມັນລະສ່ຳນີ້ໝົດງາມແລ້ວ ເຂົ້າກໍໄດ້. ອັນນີ້ລະເປັນຫົວເດີ່ນ ຫົວເດີ່ນຢູ່ ເປັນດິນຊາຍແຫ້ງໆ ຝົນຕົກມາໃສ່ແລ້ວກະ ພໍແດດອອກແລ້ວກະແຫ້ງເຂົ້າ. ນີ້ຄືນັ້ນ ເປັນຂາວໆນະນີ້ນະພີ່ນ້ອງ. ມັນເປັນຈັ່ງໃດ? ໂອ້ ຢາງໂຄຕິດ ພີ່ນ້ອງເອີຍ. ນີ້ນະ ໝ່ອງນີ້ມັນຕັ້ງບໍ່ມີເຂົ້າບໍ່? ອຳມາລາບໍ່ໄດ້ຫວ່ານເຂົ້າໃສ່ບໍ່? ຄືບໍ່ມີຫັ້ນນະ ຢູ່ເລິກບໍ່? ເລິກກໍບໍ່ມີ. ສະແດງວ່າມັນບໍ່ມີເຂົ້າ. ໂອ້ຍ ຕາຍ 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 ຢາກກິນນ້ຳເຢັນໆ ປຽກໝົດເລີຍ ແຕ່ລະຄົນປຽກໝົດເລີຍ. ຕົກມາກະເບິດຄືນກະແທະ ແຕ່ວ່າຕັ້ງເຂົ້າມາອີກແລ້ວນີ້ພີ່ນ້ອງ. ຂອບເກົ່ານີ້ຢ້ານຕົກອີກຢູ່ນີ້ ຕັ້ງເຂົ້າມາອີກແລ້ວ. ໂອ້ ເຈ້ນີ້ເຂົ້າງາມນີ້ ລົກຫຍ້າໃຫ້ແທ້ຊັ້ນ. ຕົກມາ ຕົກມາຕື່ມອີກ ຕົກມາໃຫ້ມັນອີ່ມນ້ຳໃຫ້ນານີ້. ມັນທຳໄມໄມ່ອອກ? ຄືວ່າມື້ນັ້ນມາຂວດເບິ່ງ ຄືວ່າເຫັນນະ. ມັນເປັນຫຍັງ ຂ້ອຍກໍບໍ່ເຂົ້າໃຈມັນຄືກັນ. ມັນກໍບໍ່ມີຊະພີ່ນ້ອງ ບໍ່ມີເຂົ້າບໍ່? ປັ້ນລົງເລິກປານນັ້ນບໍ່? ນີ້ນະ ບໍ່ໄດ້ເຫັນເດ້ເມັດ. ອ້າຍ ລູກ ຜູ້ ຢູ່ເລິກກະດໍນາ ແລ້ວມັນຈຶ່ງບໍ່ອອກມາຈັກເທື່ອ ມັນເລິກເຫຼືອເກີນ. ມັນເລິກແທ້ເລິກວ່າ. ເອົາ ຕົວໃດຢູ່ເລິກກະໂຜ່ອອກມາ ອອກຕາມຫຼັງ. ເຫັນອອກສ່ຳນີ້ກະໄຄຢູ່ດອກ ກຳລັງຂະຫຍະຂະຫຍະ. ມອງອະໄລ ຈຶ່ງຊຶ່ງ ມັນກຳລັງອອກນີ້ໄງ ກິນ ຍັງອອກໄມ່ໝົດ. ທາງເຂົ້າພອນຜັດອອກ ທາງເຂົ້າຜັດສະເໝີໄດ້ສ່ຳນີ້ ພໍດີງາມຢູ່. ພໍດີຢູ່ເດ້ນະ ໝ່ອງມັນອອກນະ ໝ່ອງໃດມັນອອກມັນກໍພໍດີຢູ່. ມັນກຳລັງອອກເດ້ນະ ສີຂະຫຍາຢູ່ຫັ້ນ ນັ້ນເດ້ ນ້ຳມັນລົດລົງແລ້ວ ບໍ່ໄດ້ເປັ່ງນ້ຳອອກໃນນີ້ ແລະ ນ້ຳໝ່ອງໃດນ້ຳຂັງຫັ້ນແຫຼະ ມັນຊິຢາກຕາຍ. ຂອບໄຮ່ໃຫ້ອັນ ໃຫ້ປັບ ມາປັບໃຫ້ບໍ່ ມັນບໍ່ເປັນຫຍັງ ມາປັບໃຫ້. ອາໂກຍ ນານໆອອກມາອອກກຳລັງກາຍ ມັນຊ່າງເໜື່ອຍເຫຼືອເກີນ. ເດ້ ມັນອອກຂະຫຍາຍ ຊຸມອອກກ່ອນແລ້ວມັນກໍຂຽວແລ້ວ ຂຽວກຸ້ມຂຶ້ນແລ້ວ. ຝົນຕົກມາອີກເທື່ອໜຶ່ງນີ້ ນ້ຳມັນຈັ່ງຊິຢາກຢູ່. ນ້ຳໜອງກໍຍັງກໍໄດ້ໜ້ອຍດຽວນະພີ່ນ້ອງເອີຍ. ມ່ວງແລ້ວຕົ້ນ ຖ້າແມ່ນນ້ຳໜອງຫຼາຍນະ ເພາະວ່າຍາມມັນແລ້ງຈະໄດ້ດູດນ້ຳ. ໂອ້ຍ ດູດນະ ກໍມັນກໍບໍ່ໄດ້ພໍທົ່ວໄຮ່ເດ້ເຮີ້ຍ. ແລ້ວກໍແຕ່ກີ້ນະ ທີ່ຈົກໜອງນີ້ອາໄສວ່າຈະໄວ້ເອົາກ້າ ມາຄິດໃສ່ຄູ່ມື້ນີ້ ໂອ້ຍ ເຮັດນາຫວ່ານຄືຄູ່ມື້ນີ້ ວ່າຊິຈົກໂຫມັນ. ເອົາໂກຍ ເຟືອງໃຫ້ງົວກ່ອນ. ກິນໝົດຫຼືຍັງ? ວັນນີ້ຍາຍນີທຳເມນູຕົ້ມຊົ່ວໄກ່ນະພີ່ນ້ອງເອີຍ. ຈັບໄກ່ເພິ່ນກໍເປັນ ໝົດບໍ່ລູກ? ໝົດແລ້ວເຫລອ? ອັບແອະ ລູກຂ້ອຍຊິສ່ຳລູກອຳມາລາແລ້ວໃດ໋. ອ້າວ ແຕ່ລະມື້ກໍກິນແຕ່ເຟືອງນີ້ແຫຼະ. ດີແລ້ວທີ່ມີເຟືອງໃຫ້ກິນນະ. ວັວບ້ານອື່ນເຂົາໄມ່ມີອະໄລໃຫ້ກິນເລີຍນະ. ພວກເທີນະດີນະ ທີ່ຄົນໃຈດີ ອັດກ້ອນລະ 20 ບາດນະ ໄວ້ໃຫ້ພວກເທີເນີ້ຍ. ໂອ້ຍ ໂອ້ຍ ເອົາ ເຈນ ແມ່ນະຈ່ອຍ ໄຄແຕ່ລູກນະມຸກຢູ່ພີ່ນ້ອງເອີຍ. ແມ່ຈ່ອຍ ລູກເພິ່ນເດັ່ງອີ່ຫຼອງແອງແລງຢູ່. ຖ້າເບິ່ງລູກນາງມັ່ງມີນີ້ ມັນຊິເປັນແນວໃດ? ແມ່ກໍທ້ອງໂຊນໆ ອອງປອງ ອອງປອງຢູ່. ເຮັດວຽກນີ້ມັນນະເມື່ອຍອີ່ຫຼີ ຄວບເກົ່ານີ້ມັນຊິຕົກມາອີກແລ້ວ ຝົນນີ້ຕອນເດິກໆ ພໍດີນອນມ່ວນ ຝົນຕົກກາງຄືນ. ຮາຍ ທຳໄມມັນຮ້ອນຢ່າງນີ້? ກິກ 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 ຕຸ້ຍ ຕຸ້ຍ ຕຸ້ຍ. ໄກ່ນ້ອຍເອົາມາຂັງໃສ່ນຳພີ່ນ້ອງເອີຍ ຈັກໄປເຂົ້າທາງໃດສອງໂຕນີ້ກະ. ຕົ້ມໄກ່ຊົ່ວສົດນ້ຳຮ້ອນໆ ພີ່ນ້ອງ. ອຸ້ຍ ໄກ່ກະມັນຍັງນ້ອຍ ມັນບໍ່ຢາກມັນ 8 ຂີດໜຶ່ງ ແທ້ລະໄກ່ຜູ້ນີ້ຈົນເປັນບ່າວນ້ອຍແລ້ວ ມັນຄືບໍ່ຢາກມັນ. ພໍດີກິນຄາບດຽວ ພໍດີໄດ້ກິນຄາບດຽວເລີຍ. ມັນກໍມັນຢູ່ເດ້ ຫາກບໍ່ໄດ້ມັນນຳ. ໄດ້ກິນໄກ່ນັ້ນ ບໍ່ທັນໄດ້ຮອດໂຕລະ 100 ບາດ ໂຕລະໂລຊ້ຳ. ມັນຮ້ອນເດ້ພີ່ນ້ອງເອີຍ ອັນຕະລາຍ. ໝວຍມັນຊິມາອີກແລ້ວນີ້ນະ ໄປອອກແຮງໄປດຶງອັນນັ້ນນະ ກໍຄືຈັ່ງນັ້ນນະ ກັນໂພດໃໝ່ນະ ກໍໂພດນ້ອຍໆນະ ຄືຈັ່ງວ່າໃບມັນນະ. ຂົນອອກມາໄວ້ທາງພີ້ ແຕ່ວ່ານ້ຳສາງເກົ່າ. ເອີ ເອົາມາໄວ້ພີ້ນຳ ແລ້ວກະຊິໄວ້ໂພກເຫງົາມັນນຳ ໂພກເຫງົາມັນແລ້ວກະເຜົາມັນ. ເຂົ້າມາຍັງ ໂຄລາຍັງບໍ່ອອກ ໄວໆ ໄປຖ່າຍຢູ່ເນາະ ເລັວໆ. ຝົນຕົກ ໄປ ໄປ ບໍ່ເຂົ້າມາ ມັນແລ່ນຮອບທີບຢູ່ ໂຄລານະ. ເອີ ມັນຢ້ານ. ໂອ້ ໝາຢ້ານຝົນຕົກ ແລ່ນມາລີ້ມາຊົນນຳເຮົາ ມັນກໍໄດ້. ໝາຢ້ານຝົນຕົກ. ໄກ່ນ້ອຍຕົວໜຶ່ງ ພໍໄດ້ກິນຄາບໜຶ່ງ. ໝາໃຫຍ່ກໍຄາບໜຶ່ງໃນເຮືອນ. ຂ້ອຍເຊົາຄັນແລ້ວ ຂ້ອຍກິນໄດ້ແລ້ວ ແນວໝາກ ຕົ້ມຊົ່ວໄກ່ ໃສ່ອັນນັ້ນແລ້ວຈັ່ງຊິເປັນອະໄລ ມະຂາມ ຕົ້ມຊົ່ວ ຕົ້ມໃສ່ອັນນີ້ບໍ່ຕ້ອງໃສ່ ຕົ້ມຊົ່ວໃສ່ປາລົງປາແຫຼກນິດໜ້ອຍ ບໍ່ຕ້ອງໃສ່ພວກຂອງແບບ ເອີ ໃສ່ຫອມ ຫອມເປກໍຫາຍາກຊ່ວງນີ້. ມາເຮົາກິນເຂົ້າແລງນຳກັນທຸກຄົນ. ເຫັດແລ້ວກໍບໍ່ອອກເນາະ. ໂອ້ຍ ເຮົາກໍຕົກເຮີ້ຍ ມື້ນີ້ຫາກເປັນບ້າ ຝົນຕົກ ເຮົາກໍຕົກ ເພາະວ່າໄປຫາຫຍັງລະ. ອີ່ແຈ້ງວ່າຊຸມພີ່ນາງນະ ທາງບ້ານໃຕ້ເຂົາເຮັດນະ ເຂົາໄດ້ເຫັດອັນນັ້ນ ເຫັດຫຍັງເອີຍ ດຳໆ ເຫັດເຜິ້ງນະ ເຫັດເຜິ້ງ ແມ່ນ ເຫັດເຜິ້ງມັນກຳລັງຢາກອອກຫັ້ນ. ເຜິ້ງ ຕັບເຕົ່າ ຕັບງົວ ຕັບຄວາຍ ມັນກຳລັງຈະອອກ. ໄປໂລດ ສົດນ້ຳ ສົດນ້ຳ. ໄກ່ນ້ອຍພໍດີຄາບໜຶ່ງພໍດີ ກິນບໍ່ໄດ້ຢອມເດີຈ້າ. ສະໄໝແຕ່ກີ້ນີ້ ໂອ້ຍ ໄກ່ໂຕໜຶ່ງນີ້ ບໍ່ແລະວ່າເວົ້າ ແຕ່ມື້ອື່ນເຊົ້າ ຂາປີກແບ່ງໄວ້ກິນເປັນພູດເປັນພູດ ປົ່ນ ເວົ້າແລ້ວກໍຢາກກິນປົ່ນໄກ່ຢູ່ເນາະ ປີ້ງແລ້ວກໍປົ່ນນະເດ້. ພໍ່ແມ່ເຂົາເຮັດກິນແຕ່ກີ້ຄືແຊບແທ້. ເອົາ ມັນຫິວເນາະ ຍາດກັນກິນ ເວົ້າຄືແຕ່ກີ້ ປົ່ນກະປູກໍຍັງແຊບ. ປາແດກດຳໆກໍແຊບ ແຕ່ຄຸມື້ນັ້ນປາແດກມັນບໍ່ໄດ້ກິນ ມັນຊິໄດ້ມາກິນແກງໄກ່ຄາບລະໂຕ ບໍ່ມີແລ້ວຈ້າ. ໄກ່ກະລ້ຽງກະຕາຍຫ່າເບິດ ແຕ່ສະໄໝແຕ່ກີ້ແຮບຫາກິນຫຼາຍ. ລ້ຽງ ຂະໜາດລ້ຽງຢູ່ປ່າຢູ່ໄຮ່ນາ ພວກກໍຍັງຫາມາກິນ. ເດ້ ລາວມາລ້ຽງວາງໝ່ອງອັນນາເຈຕະກີ້ເດ້ນີ້ ຕາຍເບິດ ແຕ່ເສຍດາຍໄກ່ນະ. ຕະກີ້ມີແຕ່ໂລກຫ່າ ມັນບໍ່ມີຢົມມີຢາເດ້ຕະກີ້. ສະໄໝຄຸມື້ຍັງວ່າມີຢານັ້ນນີ້ນັ້ນ. ມື້ເຊົ້າກໍຍັງມື້ແລງກິນ ມື້ແລງກໍຍັງມື້ອື່ນອີກແລ້ວ. ຈັກຊິຫາກິນຫຍັງ ກິນແຕ່ແນວເກົ່າກໍເບື່ອ ກິນກໍຕ້ອງກິນປ່ຽນເນາະພີ່ນ້ອງເອີຍ ກິນແຕ່ແນວເກົ່າກໍເບື່ອຄືວ່າແຫຼະ. ວ່າຊິໄດ້ລົງພີ່ນ້ອງເອີຍ ຂາຍແຕ່ແນວເກົ່າ. ດຽວນີ້ຢຸດ ຢຸດ ເພາະວ່າຂາຍບໍ່ຄ່ອຍໄດ້ ພັກຜ່ອນຈ້າ ພັກຜ່ອນ. ມື້ນີ້ກໍເຫັນແຕ່ຍາຍຊຽງ ຍາຍໂນນ ແລ້ວກໍຜູ້ໃດຜູ້ຊາຍມານັ່ງຂາຍ ລາວມາຂາຍປາບໍ? ເພາະວ່າຊ່ວງນີ້ນະ ປາກໍຂຶ້ນເດ້ພີ່ນ້ອງເອີຍ ມາເຮັດອອກໃນແຮງກໍຊິບໍ່ໄດ້ຂາຍນີ້ນະ ເພາະວ່າພວກຂາຍກັບເຂົ້າກໍມັນຫຼາຍຄົນເດ້ ພວກກັບຂາຍກັບຜົງກັບເຂົ້າ ແລກໆກໍພໍໄດ້ຂາຍ ນ້ອງທິບກໍຊ່ວງນີ້ຈັກເປັນແນວໃດ ພໍໄດ້ຂາຍຢູ່ບໍ່? ພໍໄດ້ຂາຍ ໂອເຄຢູ່ ເຂົານະ ຕຳລະພັນເຂົາກໍບໍ່ໄດ້ລູກ ໂອ້ຍ ເຫື່ອຖ້ວມໂຕ ກິນເຂົ້າແລ້ວຈັກຊິອາບນ້ຳໃຫ້ເຫື່ອຍຸບຊະກ່ອນພີ່ນ້ອງເອີຍ. ເຂົາຂາຍນະ ມັນໄຄ ແລ້ວມັນເຫັນໄວຍ້ອນຫຍັງ 50 60. ເອີ ມັນຢ່າງລະ 50 ເຮີ້ຍ ເຈົ້າພັດອາຫານລະ 20 ບາດນີ້ຕົ້ນທຶນເຈົ້າພັດຫຼາຍ ທຶນພັດຫຼາຍ ເຄື່ອງກິນ ເຄື່ອງຫຍັງ ຄາວດຽວໝົດ ຄາວດຽວໝົດ ເອົາໄປວ່າ ໂອ້ຍ ໄປຢູ່ໄທ ໄລ່ບໍ່ເຫັນກິນພີ່ນ້ອງ. ນ້ອງທິບເພິ່ນຂາຍກັບເຂົ້າກັບໝູ່ນີ້ ໄກ່ກໍພໍໄດ້ຂາຍຢູ່ ພໍໄດ້ຊື້ ພໍໄດ້ແວ່ຊື້ ພິກເກືອ ວ່າຊິມີເກັບກ່ອນບໍ່ ຂາຍແນວນີ້. ຫິວຂ້າວລູນາ ຫິວຂ້າວຢູ່ນະພີ່ນ້ອງ ເດ້ ຜູ້ມັນກຳລັງຕັ້ງເຂົ້າຂຶ້ນມາອີກ ຕົກຢູ່ບໍ່ຈັກນະ. ໂອ້ຍ ມັນນັ້ນຕົກແລ້ວມັນກໍບໍ່ນັ້ນດອກ ເພາະວ່າມັນລົມແຫຼະຕອນກາງເວັນນະ. ມັນລົມມື້ນັ້ນເດ້. ໄປພີ່ນ້ອງເອີຍ ພາກິນເຂົ້າແລງນຳກັນເດີຈ້າ ຕາມຄລິບໜ້າກໍແລ້ວກັນ ມື້ອື່ນເຊົ້າພໍ້ກັນ. ມື້ອື່ນພໍ້ກັນຄ່ະ ມື້ນີ້ເຫື່ອອອກແລ້ວ ອອກກຳລັງກາຍ ບໍ່ຖ່າຍເບິ່ງດອກເນາະ.